ଇ ବାଟର୍ ବନ ତୁଲସୀ ବାଟେ ମଲା, ମହାଦେବକେ ସାପ୍ ଚାବଲା। ଯମ ପଡ଼ଲା ଧରା। ହେନ୍ତା ନୁହେଁ ସେ। ବନ ତୁଲସୀ ବନେ ମଲା, ହଁ। ସୂର୍ଯ୍ୟକେ ଚିହାଲା ଖରା। ଖରା। ମହାଦେବ ବାବାକେ ସାପ୍ ଚାବିଛେ, ଚାବିଛେ। ଯମ ପଡ଼ିଛେ ଧରା। ଧରା। ବୁଝି ପାରୁଛ? ଏ ମା। ଇଟା ପୁଣି ପୁରାଣର କଥା। ଦେଖ ତ। ପୁରାଣର କଥା ବୋଲି କରି ତ ଇଟା ପଚରେଇଛନ୍। ବନ ତୁଲସୀ ବନେ ତ ମରି ବି ଯିବା, ଖରା ମାସର କଥା। ହଁ, ହଁ। ମାତର ସୂର୍ଯ୍ୟକେ ଚିଆଲା ଖରା ବୋଲୁଛ ଯେ। ହାଏ। ଇ ବିଶ୍ୱ ବ୍ରହ୍ମାଣ୍ଡକେ ସୂର୍ଯ୍ୟ ଖରା ଚିଉଛେ। ହଁ, ହଁ। ଆର୍ ତାହାକେ ପୁଣି ଆର୍ ଗୁଟେ ଖରା ଚିଉଛେ। ହଁ, ସୂର୍ଯ୍ୟକୁ ପୁଣି ଖରା ଚିଉଛେ। ଚିଆଲା। ମହାଦେବ ବାବାକେ ସାପ ଚାବିଛେ ଯେ ଯମ ପଡ଼ିଛେ ଧରା। ଯେନ୍ ଭଗବାନର କି ସଦା ସର୍ବଦା ସାପ ଫୁକାର ମାରୁଛେ, ପୁଣି ତାହାକେ ସାପ ଚାବୁଛେ। କାଏଁ ଦୋଷ କରିଥିଲେ ଚାବି ବି ଦେବା। ହେ ବୋପ୍ରା, ହେ ଯମ କାଏଁ କଲା ଯେ ଧରା ପଡ଼ିଛେ? ଇଟା ସଭା ମଧ୍ୟରେ ଶାସ୍ତ୍ର ମତରେ ଆଲୋଚନା କଲେ। ହଁ, ହଁ। ବୁଝି ପାରୁଛ ନା? ହଁ ଗୋ। ଶୁଣ ଶୁଣ ରେ ମୋର ନଣନ୍ଦେ। ହଁ। ତ୍ରେତା ଯୁଗ ବିଧାନ, ରାମାୟଣର କଥା ହେ ତୁମେ କର ଶ୍ରବଣ। ପିତୃ ସତ୍ୟ ପାଲି ରାମ ଗଲେ ଗଲେ ସେଇ ବନକୁ। କର୍ମ ବଲେ ହରି ନେଲା ଦେଖ ସୀତା ମାତାଙ୍କୁ। ବ୍ରହ୍ମାଙ୍କ ଲିଖନ ଆହା ସମସ୍ତଙ୍କୁ ସମାନ। ବ୍ରହ୍ମାଙ୍କ ଲିଖନ ଆହା ସମସ୍ତଙ୍କୁ ସମାନ। କର୍ମ ବଲେ ହରି ନେଲା ଦୁଷ୍ଟ ସେଇ ରାବଣ। ନନିଲ, ଯେତେବେଲେ ପିତୃ ସତ୍ୟ ପାଳନ କରି କରି ପ୍ରଭୁ ରାମଚନ୍ଦ୍ର 14 ବର୍ଷ ବନବାସକେ ଗଲେ, ହଁ, ହଁ। ସେହି ସମୟରେ ଦୁଷ୍ଟ ରାବଣ, ଲଙ୍କପତି ରାବଣ ଯୋଗୀ ବେଶ ଧାରଣ କରି କରି ହଏ ଗୋ। ସୀତା ମାତାଙ୍କୁ ପଞ୍ଚବଟୀ ବନରେ ଚୋରି କରି କରି ନେଉଛନ୍। ହଁ, ହଁ। ସେହି ସମୟରେ ମା ସୀତାଙ୍କର ହଉଛି ଚାରିଟା ଯୁଗରେ ଚାରିଟା ଅବତାର। ଅବତାର। ସତ୍ୟ ଯୁଗରେ ଲକ୍ଷ୍ମୀ, ହଁ। ତ୍ରେତୟା ଯୁଗରେ ସୀତା, ସୀତା। ଦ୍ୱାପର ଯୁଗରେ ରାଧା, ରାଧା। ଏବଂ କଲି ଯୁଗରେ ତୁଳସୀ। ତୁଳସୀ। ବୃନ୍ଦାବତୀ। ହଁ, ହଁ। ବୋଇଲେ ମା ତୁଳସୀ ଯେନ୍ଟା କି ସୀତା ମାତା ସେଇଟା। ସେଇଟା। ବୋଇଲେ ସୀତାକୁ ଯେତେବେଲେ ରାବଣ ଚୋରି କରୁଛେ, ହଁ, ହଁ। ସେଇ ମା ସୀତା ରାମଚନ୍ଦ୍ର ରକ୍ଷା କର ପ୍ରଭୁ ରକ୍ଷା କର ବୋଲିକରି ବନରେ ଝୁରି ଝୁରି ମରି ଯାଉଛନ୍। ହଁ, ହଁ। ବୋଇଲେ ସୀତାଙ୍କର ଅନ୍ୟ ନାମ ହଉଛି ତୁଳସୀ। ତୁଳସୀ। ବନ ତୁଳସୀ ବନେ ମଲା। ହଁ। ସୂର୍ଯ୍ୟକେ ଚିହାଲା ଖରା। ଖରା। ସୂର୍ଯ୍ୟକେ କେନ୍ତା ଖରା ଚିହାବା ବାବୁ? କେନ୍ତା? ସୂର୍ଯ୍ୟ ବଂଶରେ ପ୍ରଭୁ ରାମଚନ୍ଦ୍ର ଜନ୍ମ ହେଇଥିଲେ। ହଁ, ହଁ। ଯଦି ଘରର ବହ ଯଦି ଚୋରି ହେବା, ହଏ। ବୋଇଲେ ବଂଶକେ ଆଘାତ ଲାଗବା କି ନାଇଁ? ଲାଗବା ଗୋ। ସୂର୍ଯ୍ୟ ବଂଶକେ ସେଟା ଆଘାତ ଲାଗିଥିଲା। ହଁ, ହଁ। ବୋଇଲେ ସେଟା ଖରା ଚିହାଇଥିଲା। ସୂର୍ଯ୍ୟକୁ ଚିହାଲା ଖରା, ମହାଦେବ ବାବାକେ ସାପ ଚାବିଛେ। ମହାଦେବ ବାବାକେ କେନ୍ତା କରି ସାପ ଚାବବା? କେନ୍ତା? ନାଇଁ, ନାଇଁ। ରାବଣଙ୍କର ବଂଶ କେତେଟା ଜାଣିଛ? କେତେଟା? 18 ଗଣ୍ଡା କୁମରକୁ 1300 ନାତି। ନାତି। ପ୍ରଭୁ ରାମଚନ୍ଦ୍ର ଲଙ୍କାଗଡ଼କୁ ଯାଇକରି ଯେତେବେଲେ ରାବଣର ସବଂଶକେ ବିନାଶ କରୁଛନ୍, ହଁ, ହଁ। ସେଇ ସମୟରେ ରାବଣ କ୍ରୋଧ ହେଇଗଲା। ହଏ ଗୋ। ଆଗୋ କ୍ରୋଧେ ଜର ଜର ରାବଣ ଇନ୍ଦ୍ରଜିତ ପେଶିଲା। ଇନ୍ଦ୍ରଜିତ ଆସି ଦେଖ ନାଗ ଫାଶ ମାରିଲା। ଯେତେବେଲେ ଇନ୍ଦ୍ରଜିତ ଆସିଛେ, ହଁ, ରଣଭୂମିକୁ ଯୁଦ୍ଧ କରବା ପାଇଁ। ରାବଣଙ୍କର ବଡ଼ ପୁଅ ହଉଛେ ଇନ୍ଦ୍ରଜିତ। ହଁ, ହଁ। ଆଚ୍ଛା। ତ ଇନ୍ଦ୍ରଜିତ ନାଗଫାସ ଅସ୍ତ୍ର ମାରିକରି ରାମ ଲକ୍ଷ୍ମଣକୁ ବନ୍ଦୀ କରିଛେ। ହଁ, ହଁ। ବୋଇଲେ ଲକ୍ଷ୍ମଣ କିଏ ଜାଣିଛ? କିଏ ଗୋ? ଶ୍ରେଷ୍ଠ ନାଗର ଅବତାର ହଉଛି ଲକ୍ଷ୍ମଣ। ଲକ୍ଷ୍ମଣ। ଶ୍ରେଷ୍ଠ ନାଗ କିଏ ଜାଣିଛ? କିଏ ଗୋ? ମହାଦେବଙ୍କର ଅବତାର ହଉଛି ଶ୍ରେଷ୍ଠ ନାଗ। ଶ୍ରେଷ୍ଠ ନାଗ। ବୋଇଲେ ଲକ୍ଷ୍ମଣ ସ୍ୱୟଂ ମହାଦେବଙ୍କର ଅଂଶରୁ ଜନ୍ମ। ହଁ, ହଁ। ତ ମହାଦେବ ବାବାକେ ସାପ ଚାବିଛେ। ହଏ ଗୋ। ବୋଇଲେ ଇନ୍ଦ୍ରଜିତର ନାଗଫାସ ଅସ୍ତ୍ରରେ ଲକ୍ଷ୍ମଣ ଏବଂ ରାମ ବନ୍ଦୀ ହେଇଛନ୍। ହଁ, ହଁ। ବନ ତୁଳସୀ ବନେ ମଲା, ସୂର୍ଯ୍ୟଙ୍କୁ ଚିହାଲା ଖରା। ଖରା। ମହାଦେବ ବାବାକେ ସାପ ଚାବିଛେ ଯେ ଯମ ପଡ଼ିଛେ ଧରା। ଧରା। ଯମ ଚିନ୍ତା କରୁଛେ, ରାମ ଲକ୍ଷ୍ମଣ ତ ଦୁଷ୍ଟକେ ବିନାଶ କରବା ପାଇଁ ଜନ୍ମ ହେଇଥିଲେ। ହଁ, ହଁ। ହେଲେ ଅସୁରକେ ବିନାଶ ନେଇ କରବାର ଆଗରୁ ଯଦି ଦୁଇ ଭାଇ ମରିଯିବେ, ହଁ, ବୋଇଲେ ବିଶ୍ୱ ବ୍ରହ୍ମାଣ୍ଡଟା ଓଲଟା ପଲଟା ହେଇଯିବା ବୋଲିକରି ଯମ ରାଜା ସେ ଜାଗାରେ ଚିନ୍ତା କରୁଛେ। ଏହି ପରି ଜାଣ ସୁଜନେ ପୁରାଣର ବିଧାନ, ରାମାୟଣର କଥା ହେ ତୁମେ କର ଶ୍ରବଣ। ନନିଲା, ଆମର ସବୁ ଦର୍ଶକ ବନ୍ଧୁ ମିଶିକରି କିଛି ଟଙ୍କା ପ୍ରଦାନ କରିଥିଲେ। ହଁ। ତାର ସଙ୍ଗେ ସଙ୍ଗେ ଆମର କୁନା ବାଲକ, ହଁ, ସମ୍ମାନ ସହିତ, ହଁ, 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ହଁ, ହଁ। ଏଇ ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହଉ, ବଡ଼ ଆନନ୍ଦେ ସାଗରେ ଏକବାର। ହରି ହରି ବୋଲ। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହରି ହରି ବୋଲ। ଆଉ ପ୍ରେମ ସେ ଏକବାର ହରି ହରି ବୋଲ। ହେଲେ କଥାରେ କାଏଁ ବୋଲି ଅଛି? କାଏଁ ବୋଲି ଗୋ? ଗୁରୁ ବିନା ଯେ ପାଠ, ପାଠ। କଉଡ଼ି ବିନା ଯେ ହାଟ, ହାଟ। ବିନ ପଇସାରେ ବଜାର ଯିବ। ହଁ, ହଁ। ସମସ୍ତଙ୍କର ଆଗେ ତମେ ମାର ଖାଇବ। ପରଲା, ପରଲା ମାର। ଗୁରୁ ନ କଲେ ହେ ଅର୍ଜୁନ। ଅର୍ଜୁନ। କାହୁଁ ମିଳିବ ବ୍ରହ୍ମ ଜ୍ଞାନ। ଆଚ୍ଛା। ଗୁ ଶବ୍ଦରେ ଗୁଣାତୀତಂ। ରୁ ଶବ୍ଦରେ ରୂପ ବର୍ଜିତଂ। ହଁ। ରୂପ ଗୁଣ ଦ୍ୱୟଂ ନାସ୍ତି। ଆଚ୍ଛା। ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ନମୋ ନମଃ। ଆମେ ସର୍ବପ୍ରଥମେ, ହଁ, ଗୁରୁ ବନ୍ଦନା ଟିକେ କର୍ମା ନାଇଁ ଗୋ ପିଲା। ଆଚ୍ଛା, ଆଚ୍ଛା। ନାନୀ ନା। ହଁ। ଈଶ୍ୱରୀ ନାନୀ। ୱେ, ୱେ। କହେ ମାତା। ହଁ। ଈଶୁନ କହି ଦେଉଛେ ହଏ ଗୋ ମାମୁ। ଇ ମୋର ଗୁରୁର ତାରା। କଲେ କଲେ କହ। କଲେ କଲେ କହୁଛେ ନବନ। ଆରେ ଲାଡ଼େ ଗେଲେ ଲେଖିଦେବ ବନି ମୋର ତ ମୋବାଇଲ ନମ୍ବର। ଏ ଶୁନ କହି ଦେଉଛେ ହଏ ଗୋ ମାମୁ, ମୋର ଗୁରୁର ତାରା। ଲାଡ଼େ ଗେଲେ ଲେଖିଦେବ ଗୋ ଚିଠି ପତର। ଫକୀର ବୋଲିଣ ମାମୁ ଗୋ ସତେ ଗୁରୁ ମୋହର। ଚିଲା ଗୋରା ମାମୁ ସତେ ଗୋ ମୋର ଗୁରୁର ଘର। ଜିଲ୍ଲା ନୂଆପଡ଼ା ଥାନା ଖଡ଼ିଆଳ, ଜିଲ୍ଲା ନୂଆପଡ଼ା ଥାନା ଖଡ଼ିଆଳ, ମାମୁ ଗୋ ମୋର। ଗଲା ବେଲେ ଦେବି ନମ୍ବର ମୋର ମାମୁ ମୋର, କରୁଥିବ ଗୁଟେ ମିସ୍ କଲ। ଗଲା ବେଲେ ଦେବି ନମ୍ବର, କରୁଥିବ ଗୁଟେ ମିସ୍ କଲ। ହେ ନାନୀ। ହଁ। ମୋର ଗୁରୁ ହଉଛନ୍ ଯେ ଫକୀର ନାୟକ। ଫକୀର ନାୟକ। ଗୁରୁଙ୍କର ବାସସ୍ଥାନ ହଉଛି ଚିନ୍ଦାଗୁଡ଼ା। ହଏ ଗୋ। ଆର୍ ଗୁରୁଙ୍କର ଜିଲ୍ଲାଟା ହଉଛି ନୂଆପଡ଼ା। ନୂଆପଡ଼ା। ନନୀଲ, ତ ଇହାଦେ ଆଉ ଗୋଟେ କଥା ବୁଝେଇ କରି କହ। ହଁ। ସେଦିନ ଶୁନନ୍ କହ। ତମେ ନାଇଁ ଜାନି? ଇଟା ହଉଛେ ପିଲା କଲି ଯୁଗ। ସତ୍ୟ ଯୁଗରେ ଧ୍ୟାନ। ହଁ, ହଁ। ତ୍ରେତୟା ଯୁଗରେ ଯଜ୍ଞ। ଯଜ୍ଞ। ଦ୍ୱାପର ଯୁଗରେ ସେବା। ସେବା। ହେଲେ କଲି ଯୁଗେ କେବଳ ନାମ। ହଁ, ହଁ। ସତ୍ୟ ଯୁଗେ ଗୋ ପିଲା ଚାରି ପାଦ ଧର୍ମ ଥିଲା। ଭଗବାନକେ ତପସ୍ୟା କଲେ ଭଗବାନ ନିଜେ ଭକ୍ତଙ୍କର ପାଶକେ ଆସୁଥିଲେ ଗୋ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ। ହଁ, ହଁ। ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି ଭଗବାନ ଶ୍ରୀକୃଷ୍ଣକେ ପାଇଥିଲେ ଗୋ। ହେଲେ କଲି ଯୁଗେ କେବଳ ନାମ। ନାମ। ନାମକୁ କବି ବ୍ରହ୍ମ ସହିତ ତୁଳନା କଲେ। କାଏଁ ବଲି ଗୋ? ଇ ଜଗତ ମିଥ୍ୟା ହେଲେ, ହଁ, କେବଳ ବ୍ରହ୍ମ ହିଁ ସତ୍ୟ। ସତ୍ୟ। ଯାହାର ଜନ୍ମ, ହଁ, ତାହାର ମୃତ୍ୟୁ ସୁନିଶ୍ଚିତ। ସେଇଟା ଗୋ। ତମେ ଭଗବାନକୁ କେବେ ଦେଖିଛ? ଏ ମା, ଗୋଟେ ଭଗବାନ ବସ। ଡେଲି ମୁଇଁ ତିନଟା ଭଗବାନକେ ଭେଟସି। ତମର କର୍ମ, ତିନଟା ଭଗବାନକୁ ତମେ ଦେଖୁଛ। ଡେଲି ଭେଟୁଛେଁ। ସକାଲ ସକାଲ ଉଠସି, ମୋର୍ ଛୁଆ ଗୁରସ୍ ପିସି ଯେ ପହଲା ଯାଏସି ଭଗବାନ ହଁସ ଘର। ଗୁରସ୍ ଆନି। ଗୁରସ୍ ଆନି। ଆଚ୍ଛା, ଆଚ୍ଛା। ତେନକେ ଗାଧା ଫାଧା କରସି, ଶାଗ ସବଜି ଆନି ଯାଏସି ଭଗବାନ ପଟେ। ମୁଇଁ ହେ ଭଗବାନର କଥା ତମକୁ କହିଲି ନ, ଯାହାକି ଆଜି ଆମେ ନାମ ରୂପରେ ପୂଜା କରୁଛୁ, ହଁ, ମୂର୍ତ୍ତି ରୂପରେ ପୂଜା କରୁଛୁ, ହଁ ଗୋ। ସେ ଭଗବାନକେ ତ ଆଜି ପର୍ଯ୍ୟନ୍ତ କିହେ ନାଇଁ ଦେଖ। ନାଇଁ ଗୋ। ଦିନେ ଭୀମ ଭୋଇ କାଳିଦାସକୁ ପଚରାଇଛନ୍। କାଏଁ ବଲି ଗୋ? ହଇ କି ହେ କାଳିଦାସ, ହଁ, ହଁ। ତମେ ଭଗବାନକୁ ଦେଖିଛ କେଁ ବଏଲେ? ହଁ। ତ କାଳିଦାସ କାଏଁ ବଏଲେ? କାଣା କହଲେ? ହଁ, ହଁ, ମୁଇଁ ଭଗବାନକୁ ଦେଖିଛେଁ। ହଁ, ହଁ। ଯଦି ଭଗବାନକୁ ଦେଖିଛ, ଆଚ୍ଛା, ବଏଲେ ଭଗବାନ କେନ୍ତା ଦିଶନ୍ ଟିକେ ମତେ କୁହ ବଏଲେ। ହଁ, ହଁ। ତ କାଳିଦାସ କାଏଁ ବଏଲେ? କାଣା କହଲେ? ଆଗୋ ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗಂ। ଆହା। ଆମର ବିଶ୍ୱ ବ୍ରହ୍ମାଣ୍ଡରେ ଚାରିଟା ମେଘ ଅଛି। ଅଛି। କେନ୍ କେନ୍ ମେଘ? କେନ୍ କେନ୍ ମେଘ? ଆବର୍ତ୍ତକ, ହଁ, ସାବର୍ତ୍ତକ, ହଁ, ହଁ, ପୁଷ୍କର, ହଁ, ଦ୍ରୋଣ। ଦ୍ରୋଣ। ଇ ଚାରିଟା ମେଘ ଭିତରୁ ଗୁଟେ ମେଘ ଏନ୍ତା ଆମର ଚାନ୍ଦୁଆ ଯେନ୍ତା ନୀଳ ବର୍ଣ୍ଣ, ହଏ, ହଏ। ମେଘ ବି ଠିକ୍ ସେନ୍ତା ନୀଳ ବର୍ଣ୍ଣ। ହଁ, ହଁ। ତ ଆକାଶରେ ମେଘ ଯେନ୍ତା ନୀଳ ବର୍ଣ୍ଣ, ହଏ ଗୋ। ଭଗବାନ ବି ଠିକ୍ ସେନ୍ତା ନୀଳ ବର୍ଣ୍ଣ ବୋଲି କରି କାଳିଦାସ କହିଲେ। କହିଲେ ଗୋ। ତ ଭୀମ ଭୋଇ ଅଲଗା ଭାବରେ ପ୍ରମାଣ କାଏଁ ବଲି ଦେଲେ ଗୋ? ଆଗୋ ରୂପ ରେଖ ନହିଁ ହେ, ଶୂନ୍ୟ ଦେହେ ଅଛ ଉଦୟ ହୋଇ। ହଏ, ହଏ। ହେ ରୂପ ରେଖ ନହିଁ ହେ, ଶୂନ୍ୟ ଦେହେ ଅଛ ଉଦୟ ହୋଇ। ଭଗବାନଙ୍କର କଲି ଯୁଗରେ ରୂପ, ରେଖ, ଚିହ୍ନ, ବର୍ଣ୍ଣ କିଛି ନାହିଁ। ନାହିଁ। ଆଗୋ ଶୂନ୍ୟ ମନ୍ଦିରେ ବିହାର। ଏ ଶୂନ୍ୟ ମନ୍ଦିରେ ବିହାର। ହେ ରୂପ ରେଖ ନାହିଁ ଯାର, ରୂପ ରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହାର। ସ୍ୱାମୀ କୁକୁର ପିଲାକେ ପୁଡ଼େଇ ପୁଡ଼େଇ। ଛିରେ କେଚକେଚା। ଭଗବାନଙ୍କର ତ ରୂପ, ରେଖ, ଚିହ୍ନ, ବର୍ଣ୍ଣ କିଛି ନାହିଁ। ହଁ। ଆଜି ସେ ଭଗବାନଙ୍କର ନାମକେ ଆମେ ଗାନ କର୍ମା। ହଏ ଗୋ। ବୋଇଲେ ମହାମୃତ୍ୟୁଞ୍ଜୟ ମନ୍ତ୍ର ହଉଛି ହରି ନାମ। ହଁ, ହଁ। ତ ସେଇ ହରି ନାମକେ ଗାନ କରି କରି, ହଁ, ଇ କଲି ଯୁଗ ଭବ ସାଗରୁ ଆମେ ମୁକ୍ତି ପାଇମା ଲୋ ବନି। ହଁ, ହଁ। ଶୁଣି ପାରୁଛ ପିଲା? ଏ ନନି। କାଁ ହେଲା ଗୋ ମାମୁ? ଇ କଲି ଯୁଗେ ତୁଇ ଯଦି ମୁତି ହେବୁ। ମୁଇଁ ତମକୁ ହେନ୍ତା କହିଲି? କେନ୍ତି ସେ ବଏଲ? ମୁକ୍ତି ପାଇବ। ସେ ମହାମୃତ୍ୟୁଞ୍ଜୟ ମନ୍ତ୍ରକେ ଗାନ କର୍ମା। ହଁ, ହଁ। ହେ ମନ ଭଜୁଥା ତୁଇ ହରି ନାମରେ, ଆରେ ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ, ଆରେ ରାଧେ କୃଷ୍ଣ ରାଧେ କୃଷ୍ଣ। ଏ ମନ ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ଏ ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକତି, ଜପିଲେ ପାଇବୁ ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତି। ଏ ତୋତେ ନ ଦଣ୍ଡିବେ କାଲ ଯମରେ, ହରେ କୃଷ୍ଣ ହରେ ରାମ। ହେ ମନ ଭଜୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଲୋକ ସିନା ଜାଣିଛି। ଆଗୋ ହରି ନାମ ଯେ ଇ ସଂସାରରେ ସାର। ହେ, ହେ। ହରି ନାମକୁ ଧରି ଭବ ହୁଅ ଉଦ୍ଧାର। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ଏହେ! ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ନନୀର, ଇ ଗାଁ ବର୍ଷା ହଉଥିଲା ଆମେ ଆସିଲା ସମୟରେ। ହଁ। ଯେ ଗାଁଟା ଡୁବି ଯିବା ନା, ଆଜି ପ୍ରୋଗ୍ରାମ ନାଇଁ ହୁଏ ନା ଲେଖେ ଲାଗୁଥିଲା। ହଏ ଗୋ। ବୋଇଲେ ଶାସ୍ତ୍ରରେ କବି ପ୍ରମାଣ ଦେଲେ। କେଁ ବୋଲି ଗୋ? ଇ ଗାଁ ନା କାଣା କହିଲ କି? ଭରୁଆ ମୁଣ୍ଡା। ଭରୁଆ ମୁଣ୍ଡା। ହଁ। ଇଟା ତମକୁ ଭରୁଆ ମୁଣ୍ଡା ଲେଖେ ଲାଗୁଛେ? ନାଇଁ। ଇ ଗାଁକେ ତମେ ଭରୁଆ ମୁଣ୍ଡା ବୋଲିକରି ତମେ ଭୁଲିଯାଅ ଆଜି। ଆଜି କେନୁ ଗାଁକେ ନୂଆ ମୁଣ୍ଡା ବୋଲବୁ? ନାଇଁ, ନାଇଁ। ଆଜିଠାରୁ ଗାଁକେ ତମେ ବୃନ୍ଦାବନ ବୋଲିକରି କହବ। ହଁ। କାଣା କେ ହସୁଛ? ହସାଇଲ ମହର୍ଷି, ହସାଇଲ। ଓଏ ଗୋ, ଆମର ବାପ ଦାଦି ପୁରଖା ଠାନୁ ଆମର ଗାଁକେ ଭରୁଆ ମୁଣ୍ଡା ବୋଲି ଦିଆ ହେଇଛେ। ହଁ। ଲେଖିଦେବାଟା ତ 1 ମିନିଟ ନେ ଲେଖିଦେବ। ମଗର କି ସେଟା ଯଦି ବଦଲାବାର ଅଛେ ବେଲେ ଆଧାର କାର୍ଡ ବଦଲାବା, ହଁ। ଭୋଟ ଫଟୋ ବଦଲାବା। ହଁ, ହଁ। କେତେ ଜିନିଷ କାଏଁ ଯେ ବଦଲତ ଗୋ? ମୁଇଁ ସବୁଦିନ ଲାଗି ତମକୁ ଏ ଗାଁକେ ବୃନ୍ଦାବନ ବୋଲିକରି କହିଲି ନା। ଯେତେ ବେଲ ପର୍ଯ୍ୟନ୍ତ ହଏ ଗୋ। ଇ ଗାଁରେ ଆମର ପ୍ରୋଗ୍ରାମ ସକାଳ ପୁଆ ତକ ଚାଲୁଥିବା, ହଁ, ହଁ। ଯାହା ଜାଣିଛୁ ଆମେ, ହଏ। ସବୁ ଶାସ୍ତ୍ର କଥା ଆଲୋଚନା କର୍ମା, ହଁ, ହଁ। ପୁରାଣ କଥା ଆଲୋଚନା କର୍ମା। ହଏ ଗୋ। ପୁରାଣ ଚାଲୁଥିବା ତକ୍ ଇ ଗାଁଟା ବୃନ୍ଦାବନ ହେଇକରି ଥିବା। ଥିବା ଗୋ। ନନିଲ। ଓ! ଶାସ୍ତ୍ରରେ କବି କହିଲେ, କାଏଁ ବୋଲି? ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ହଁ, ହଁ। ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ବନ। ତେଣୁ କରି କରି ଗାଁଟା ଆଜି ବୃନ୍ଦାବନ ପାଲଟି ଯାଇଛି। ହଁ, ହଁ।